गुरु दांडोरो दांडोरो निंदा को था डोरी तो प्रेतो ठिया है बेसारी दिनों को हेलू असे दिनु हेलू तू ही भूतो साड़ी धोनो दारा सूतो अनि धोनी ही रोगी रो मोरोनो ये रूपे कोरी वे विधानो धोनी रो मोरोनो को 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 आ को आसले मन पूरा छाई पड़ी कहीं की भगवान को नाम सुनि भगवान को दिन सारा तो कर्म कर संध्या टिके भगवान को नाम नहले मनटा भलो लगियो बेसिकली कार्तिक मास रे काहे की भगवान को कार्तिक मास रे धर्म मास हो इनि एटा कार्तिक मास न तो प्रत्येक दिन एक काम होत केवल कार्तिक मास रे वर्ष को 12 मास प्रत्येक दिन भागवत गीता पढे कार्तिक मास रे अब एटी समस्त आउरी बहुत प्रश्न आउ आउ कितने आसिना आसिना दिखे बोला आउ ये जिंस देखे को मिलुनी आगो भले आउ देखे को मिलुनी जानि छिए भगो से आसिबो ଯାହାର ପ୍ରାରବ୍ଧ କର୍ମ ଥିବ ମାନେ ଗୀତା ଭାଗବତ ସତୁସଙ୍ଗ କ'ଣ ଆରମ୍ଭରୁ ଯାହାର ପ୍ରାରବ୍ଧ କର୍ମ ଭଲ ଥିବ ସେଇମାନେ ହିଁ ବସିବେ ଆଉ ସମସ୍ତେ ବସିପାରିବେ ସମସ୍ତେ ତ ଏଇବାଟେ ଯାଉଛନ୍ତି ନା ନାହିଁ କେମିତି ଲାଗେ ଆପଣଙ୍କୁ କେମିତି ଲାଗେ ଦିନ ଯାକର ପରିଶ୍ରମ ଏଇଠି ଆସି ବସିବା ତା ଯାବତୀୟ ବାଧ କଟିବ ମାନେ ଲେଖିଛନ୍ତି ଭାଗବତରେ ଅକର୍ମେ ବାସୁଦେବ ପ୍ରୀତି କର୍ମ କଲେ କ୍ଷୟ ଜାଣି ଏ ଗୋଟା ହେଉଛି କ'ଣ ନା ଅକର୍ମ ଆମେ ଗୃହରେ ଯାଇ ରହିକି ଯାହା କରୁଛେ ସେଇଟା ହେଉଛି କର୍ମ ଏଇଟା ଏଥିରେ କିଛି କର୍ମ ଲାଗିଛି ଏଥିରେ ପଇସା ରୋଜଗାର ହେଉଛି ଏଇଟା ଅକର୍ମ ଏଥିରେ ବାସୁଦେବ ପ୍ରୀତି ହୁଅନ୍ତି ମାନେ ଶାନ୍ତି ହୁଅନ୍ତି ଏ କର୍ମଟା କଲେ ଆସିକି ସେଥିପାଇଁ ଆପଣ ସମସ୍ତେ ସନ୍ଧ୍ୟାରେ ଆମେ ଯିଏ ହତ୍ୟାକାଟା ଦୟବିତାଟା ଯାହା ଯୋଗୁଁ ସଂସାର ଚାଲିଛି ମାନେ ତାଙ୍କୁ ନ ଧରିଲେ ତୁମେ ସଂସାର କଷ୍ଟ ରହିପାରିବନି ତେଣୁ ଭଗବାନ ହିଁ ମୂଳ ଯେତେ କଷ୍ଟ ସଂସାରରେ ଆସିଥାଉ ଯେତେ ଦୁଃଖ ଆସୁ ତୁମେ ତାକୁ ମନେ ପକାଉଥାଉ ତୁମର କିଛି ଦୁଃଖ କଷ୍ଟ ରହିବନି।